उनको बहुत मौका मिला। जमा कर दो सर। जुले जुले। དེ་ན་ཙོགས་ལ་ང་ཏང་ཨི་ཀ་ཨ་ཟུག་ག་ཅི་ཤེས་ནི་གཱཌ་ཙོགས་ལ་ཁོང་དམག་མི་ངུན་ན་ལམ་ཅུག་མཛད་མཁན། དེ་ནས་ཏི་མིས་སྒམ་ན་བཞུགས་སེ་ནོག་ལེ། དེ་ནས་ཏི་མིས་སྒམ་མི་སྐ་རད་པའི་དེ་ནས་ཨ་ཇོ་ལེ་DIG རེང་ཀ་ནོག་ལེ། དེ་ནས་ཁོང་ཨིན་ན་དེ་ན་ཨིན་ན་ཁེ་ན་གུ་རུབ་པི་ཁེ་ན་ཚང་མ་སང་དེ་ན་ཧེཌ་པོ་CO ཙོགས་པོ་བཞུགས་སེ་ནོག། ནས་ཁོང་ང་ཏང་ཚང་མ་དེ་ནས་སྙིང་ཐག་པ་ན་ཐུགས་རྗེ་ཆེ་བཀའ་དྲིན་ཆེ་ཞུ་ཞུ། དེ་ནས་མཉམ་པོ་དེ་ནས་ཁོང་དེ་ནས་པར་མོ་ཤན་ཤོད་ཅེས་སི་དེ་ནས་ཐུགས་དགོངས་ཅང་རག། དེ་ནས་དེ་ཟུག་ཀ་ཨིན་ན་མ་བཀྲ་ཤིས་བདེ་ལེགས་ན་དེ་ནས་ང་ཏང་ཚང་མའི་ཕྱོགས་ན་དེ་ནས་ཁོང་མུ་བ་རག་ཞུ། དེ་ནས་རེ་བ་ཅན་དེ་ནས་དེ་སང་ལྟ་གང་སྐྱོད་ཅེས་སི། དེ་ཞག་ན་ཁོང་ལ་དྭགས་པོ་ཚང་མ་དེ་ནས་ཞབས་ཏོག་ཞུན་སྐྱོད་དེ་ནོག་ལེ། དེ་ནས་དེ་ན་ཙོགས་ལ་དེ་ནས་ང་ཏང་ཨི་ཀ་ཞབས་ཏོག་ཞུ་ཅེས་དེ་ནས་སྐལ་བ་བཟང་པོའི་མ་ན་ཡང་སྐབས་ཤིག་དེ་མིག་སྐྱོད། ཐུགས་རྗེ་ཆེ་ཚང་མ་ཇུ་ལེ། ཇུ་ལེ་ཇུ་ལེ། ཇུ་ལེ། ཇུ་ལེ་ཟེར་ན་གུལ་ཟེར་ནོག་ལེ། ཇུ་ལེ་ཇུ་ལེ། सबसे पहले नेपाल में था। अभी हाँ, फोन। ཇུ་ལེ་ཇུ་ལེ། Thank you, sir. Thank you. Thank you, thank you, thank you. Okay, welcome. Thank. Thank you, Dorje le, bye. Bye. Bye.